คอมเมนต์แม่นี่บ่เนาะไอ้คอมเมนต์งาที่เก็บไปแม่นๆหาจ้ะเออสกินแคร์ไอ้ติตรงโหสิเนี่ยอัพถั่วมาจောက်เด้อัพถั่วมาก็จောက်เสียไม่ห่มกูตะเกจောက်เสียไม่ห่มกูว่าซะกูรายอ่ะดิอัพนี่อายถั่วปูรอเลยอัพกูบลูกูอ่ะมะเลยไอ้โหบ่เนาะอัพโหลงอ่ะตีชากูเด็ดเด้บ่ไอ้กูเด็ดซะโหลไอ้โหลเสียวินนี่โหลตีชากูด่าတော့ไม่ห่มไปแม่เลยดิสกินแคร์นี่นี้มันล้ําหมันเนี่ยกูแดผู่ไปหลูด่าเนาะอัพถั่วตาจောက်เสียไม่รู้บลูหาမျိုးจ้าแล้วส่วนอะยีอะตวยนิ่งเนี่ยสกินแคร์ดิอะยีตวยนิ่งเนี่ยสร่าก็แล้วกว่าไอ้โหลပြောอ่ะเองเนาะกูอ่ะดิแล้วไปไล่โหลดิแล้วเปลี่ยนย่าเลยสวยสกินแคร์ไม่หุเตะซาเนาะกูดิแล้วไปไล่โหลดิแล้วเปลี่ยนย่าเลยสวยสกินแคร์ส่วนอสินปีเลยอะห่าမျိုးพี่แล้วตะคู่ว่าจ้าတော့ต้านเนี่ยตาอะห่ายังอี้จีเลยเนาะอะกูเลยอะกูเปี่ยวหาเรียนจับผู้กองเลยดีล่ะจับผู้กองเลยอะกูเลยอะกูเปียဖြတ်လိုက်လို့ရှိရင်โอ้ตะเกเจ้าเสียอีปอนเนาะไอ้หลุสกินแคร์မျိုးดิแหละตุ่ยနေยาอีปอนเนาะไอ้တော့ကိုဘက်ကสกินแคร์ကိုเตชะยื้อเฉ่ปูလိုအပ်တယ်ပေါ့เนาะเตชะยื้อเฉ่လို့ရှိရင်တော့ဘာမှမဖြစ်ဘူးကိုကเตชะยื้อเฉ่ပြီးຕົงလိုက်တယ်အဖူးထွက်လာတယ်အော်ဒါဆိုရင်ကိုเนี่ยတဲ့တယ်အဲကိုเนี่ยမတဲ့ဘူးကိုเนี่ยမတဲ့ရင်လေကိုကเตชะยื้อเฉ่ထားရဲ့အတွက်ကြောင့်ကူရတာလွယ်ကူတယ်ညံနေနီးမှန်လက်မှန်နဲ့ကူလို့ရရေပေါ့နော်ဥပမာဆိုရင်တီးထွေးနဲ့မတဲတဲ့သူတယောက်ကတီးထွေးသုံးလိုက်လို့အဖူးထွက်လာလို့ရှိရင်ကူရတာအရန်လွယ်တယ်ဘာမှမခတ်ဘူးအတီတော့ကိုကစကင်ကဲအစ်စ်ကိုသုံးမယ်ကိုနဲ့တဲမတဲမတီးဘူးလို့လောက်ကမလဲဆိုရင်တော့သူ့ရဲ့ပါဝင်ပစ္စည်းအမျိုးအစားရှီမတ်တွေရှိရင်ရှီမတ်ကကြည့်တဲရင်တဲရင်တဲရင်တဲဘူးဒါအလွယ်နီးနဲ့ဆုံးဖြတ်တာပေါ့နော်ပြီးတော့မှပဲဘူးတွေဝယ်တာဘူးအဲ့လိုတေးချာသုံးပေါ့နော်အဲ့တော့အဓိကပြောချင်တာရောလीစကင်ကဲတွေတုံးလိုက်လို့အဖူးထွက်မှာကြောက်စရာလုံးဝမျိုးဒီမှာဆိုလို့ရှိရင်လည်းဒါကတော့စကင်ကဲအစ်စ်တုံးတာကြောင့်ဘာညာရောမဟုတ်ဘောเนาะသူကသူထွက်ချိန်တယ်လို့ထွက်လာတာဘောเนาะအဲဒါပေမဲ့အစ်စ်တွေလည်းညာကြီးတုံးနေเนาะဒါပေမဲ့အစ်စ်ကြောင့်ထွက်တာတော့မဟုတ်ဘူးထွက်လက်စနေရာပဲထွက်တာဆိုတော့လीเนาะအဲ့လိုမျိုးပေါ့ကန်ထွက်တာလားဒါမှမဟုတ်မတဲလို့ထွက်တာလားအဲ့ဒီအကြောင်းအရာကတော့ပြောပြီးပြီဆိုတော့ထပ်မပြောတော့ဘူးเนาะတကယ်လို့ကြည့်ချင်တယ်ဆိုလို့ရှိရင်เนาะကြည့်လို့ရရေဘောเนาะအဲ့အဖြစ်ချက်ပဲပြတာပြောဒါဆိုတကယ်ဘာအဖမ်းမမပါပဲနေတိုင်းတီချာရိုက်ပြထားတာပေါ့နော်တီချာတွေ့ရအောင်လို့လေဒီဘက်ခြမ်းတော့ဘာမှမဖြူတော့ဘမတော့တိတ်ပြကြတယ်မဘာမှမဖြူစားပါဝါချန်ဘူးမရှိတာကိုပြောတာနော်အမဲဆက်ကြီးကတော့ရှိတာပေါ့နော်အဲ့တော့ကိုကစကင်ကဲအစ်စ်သုံးမယ်ဆိုလို့ရှိရင်ရေရေကြီးသုံးဖို့လိုတယ်နော်ရေရေကြီးသုံးဘာမှလေဟိုကြောက်ညွန့်နေပြီးတော့သုံးနေစရာမလိုဘူးတခုပဲကိုကတီချာရွေးနော်ကိုသုံးတဲ့ brand ကဘာလဲအတိချာရွေးဖို့တော့လိုအပ်တယ်။ Okay အဲ့ဒါကတော့ဒါဒီလောက်နဲ့ပဲပြောလိုက်တာပေါ့နော် skin care အစ်စ်သုံးဖို့တွန့်ဆုံနေမှာဆိုလို့ငိုတိုင်းဆိုရင်လောကတွန့်ဆုံဘူး skin care အစ်စ်ဆိုရင်လာထားပဲပေါ့နော်အဲ့လိုမျိုးလောကအားရပါအောင်တာနော်အဲ့တခုပဲပေါ့အဲ့ brand ရဲ့ရာဇဝင်ရောတိချာကြည့်ရတော့အဲ့ brand ဘေးကလာလဲဘယ်နိုင်ငံထုတ်တာလဲဘာလဲသူ့ရဲ့ပါဝင်ပစ္စည်းတွေရောဘာတွေလဲတိချာတော့ကြည့်ရတာပေါ့နော်ရမ်းပြီးတော့တွေ့ရကြုံရတော့သုံးလို့လည်းမရအောင်လीနော်အဓိကတော့ကိုသုံးတဲ့ brand ရဲ့image ပေါ့ပြောရရင်เนาะလေเนาะတေချာကြည့်ပါဒါဆိုအခုကရံများလာပြီလीเนาะ skin care brand ကလည်းဘောင်းဆုံးပဲအခုဒီတင်ခိုင်းဆိုတဲ့ brand นี่แท้အများကြီးอ่ะคุณပေါ်လာနေပြီလीเนาะအဲ့တော့တေချာတော့ရွှေဝယ်ပေါ့เนาะရွှေတော့မမှားစင်းねเนาะအဲ့တခုပဲအစ်စ်တော့မှမကြောက်ねဒါပေမဲ့လေအရွှေမမှားစင်းねဆိုတော့အမှတခုပြောမယ်เนาะဒီနောက်မှာထားထားရဲ့ brand นี่အကုန်လုံးကတော့လုံးဝစိတ်ချရတယ်အဲ့ဒီအပြင်ကိုမှတခြားစိတ်ချရတဲ့ brand นี่လည်းအများကြီးရှိရေเนาะအဲ့တော့ကိုကတေချာရွေးဝါးတေချာရွေးဝယ်ပြီးရအောင်မှာအဖူးထွက်တယ်ဆိုရင်ဒါကပါဝင်ပစ္စည်းနဲ့ကိုနဲ့မတည့်တာဖြစ်နေပြီလीเนาะအဲဒါမှမဟုတ်လေတခြားအကြောင်းမျိုးမျိုးကြောင့်ဥမာဆိုလို့ရှိရင်အရန်ပင်မန်းလို့အဲဘာမှမဖြစ်ဘဲနဲ့အိတ်လိုက်လို့ဝက်ချန်နေထွက်လာပြီဆိုရင်အဖူးကူရတော့မယ်လीเนาะအဲ့တော့အခုရှိနေတဲ့ထဲကနေပြီးတော့အဖူးကူဖို့အတွက်အဖူးလေးတွေကူဖို့အတွက်ဘာလေးရှိလဲဆိုတာတစ်ချက်ပြပေးမယ်အဲ့တော့ back camera နဲ့ချက်ပြမယ်เนาะဒါတော့ဒါ skin care ရှိရဲ့နေရာပေါ့เนาะ skin care ရှိရဲ့နေရာဒါ store ရှိရဲ့ skin care ဟိုအောက်မှာလည်းရှိသေးရဲ့ပေါ့เนาะဒါတော့ store ရှိရဲ့ skin care လေးအဲ့ထဲကမှာဝက်ချန်ဖူးကိုဘယ်လိုမျိုးကုမလဲပေါ့เนาะဝက်ချန်ဖူးကုရဲ့နေရာမှာတော့အမျိုးအများကြီးရှိရဲ့ကွာတတော်ကိုများတယ်အဲ့ထဲကမှာကိုကအဲ့လိုမတည့်တာတုံးလို့ထွက်လာတဲ့ဝက်ချန်ဆိုပြီးတော့ပဲ
มาทาไลเมเนาะไม่ได้อ่ะตรงโลถั่วลาเลยวัชั่นส่วนอะกว่าจะสกินแคร์อติต้องไล่เดต้องไล่ภิวอ่ะจังถั่วลามาจောက်เดสรอเลยเนาะไม่ได้อ่ะตรงโลถั่วลาบีสุโลชิงกว่าปกติ3นี่จะสกินแคร์นี่อกลงเนเจเดไอ้ไอ้จักคู่ต้องไล่เลยวัชั่นถั่วลาเลยไม่เตบูส่วนไอ้ตะคู่รอเผ็ดทามาบ่เนาะไม่เผ็ดโลเหมียวชั่วจะ2ญ้อโล73นี่เลยสบายชื่อเนาะไอ้2ญ้อโล73มา3เนี่ยตะคู่เว้ย2ญ้อเลยส่วนขณะรอติ้งทาจิตะชู่ปิสีดิอ่ะอกูไม่เตอูดาแม้นอกเนเน่จ๋าไอ้เตว้าดาไอ้โลမျိုးเลยชื่อเดกูไรแล้วผิดกูเลยสรเลยเนาะไอ้တော့ว่าไม่เตราเลียวเผ็ดดาเผ็ดดาไปเลยရှင်ไอ้ถั่วลาเลยอปูบโลမျိုးกูมาเลยบ่เนาะยังเบจแซ่ๆเปียๆเน่สรุโลရှင်เนาะโหออกมาเลยอักกนักกวัชั่นโตซีชื่อเดอดีก็တော့ไอ้อปูโกโตทาไปยอมเลยบ่เนาะอักกนักกวัชั่นโตซีพี่ตาสติแพลนเทชั่นอ่ะวัชั่นโตซีเนาะไอ้โลမျိုးวัชั่นโตซีเนี่ยลบพี่โลရှင်ဒီมาဒီอปอตะเฉ็ดจิเมเนาะสกินแคร์ดิอกองลงเนี่ยเตะပြီးมาไอ้โลผิดดาสุดอวัชั่นโตซีดิโตเองเนาะอสินพี่เดเนาะวัชั่นโตซีโตเนี่ยมาเลยอันนี้မျိုးရှိတာဗောကိုတုံးတဲ့ဝက်ချန်တူစီရဲ့အရှိအကျဲအပြစ်ပေါ်လဲမူတီတီရဗောနော်အဲ့ဒီမှာမလေးတကယ်ဝက်ချန်ကိုရှယ်ပြောက်ပါတယ်ဆိုရဲအတွဲဗောနော်အဲ့အတွဲလေးကိုတစ်ချက်ပြပေးအောင်မယ်နော်အောက်ကကြဒီဆန်ခရင်လေးတွေဗောနော်တချို့ကအမှရှိသေးရဲ့ဆန်ခရင်လေးလို့ဝက်ချန်ထွက်လာတယ်ဆိုတော့အဲ့ဒါကလေဆန်ခရင်ကြောင့်แทบ่เนาะกูบักก็คลีนซีนไหนๆไม่ลงรู้เลยผิดผู้ยาเลยเนาะไอ้แอชเช็ดนี่แหละชีดีอ่ะบ่อ่ะสุดีไซน์เนี่ยဝင်ไล่ไปบ่เนาะဝင်ไล่ไปมั้ยสรุปดิมาติเช็ดဝင်มั้ยเนาะดิมาดิอตวยลีดอกเตอร์ฟีสก็อตวยลีบ่เนาะดอกเตอร์ฟีสก็อตวยลีไอ้อตวยลีโกบลูตรงมาเลยสุยินตู้โกตู้โกวัชั่นบ่โตทาไลตู้อเท้โกใส่ဝင်มา25นาทีแล้วจ้าพี่สุยินดีดรายยิงโลชั่นลีโกลงว่าแมชเชปเป็นเนี่ยอะเยตะแทอเนตะแทลีโกมาดีหน้าหัวลีเนี่ยโตပြီးတော့ဝက်ချန်ပေါ်တို့ထားပြီးအဲအဲ့လိုမျိုးတို့ထားပြီးအဆင်ပြေတယ်အဲ့တော့ကိုကအရန် sensitive ဖြစ်တယ်product အစ်စ်တီဆန်းရတာလဲဝါသနာပါရေဆိုလို့ရှိရင်ဒီအတွဲလေးကိုစောင်းထားဝက်ချန်ထွက်လာလဲဘာမှမဖြစ်ဘူးတို့လိုက်เนาะအချိန်တန်ရင်ပျောက်သွားလိမ့်မယ်เนาะအဲ့လိုပြောချင်တာเนาะဟို brand အစ်စ်တီဆန်းဖို့ကိုဘယ်လိုပြောရမလဲစိတ်เนี่ยมันแน่แน่ป่ะเนาะပြောပြတာပေါ့เนาะဒါပေမဲ့ဒါတော့လေကိုရီးယားအဲ့လိုဆန်းရတာဝါသနာပါလို့တိလားချိုးရကြတော့အဲ့လိုမျိုးစမ်းရတာဝါသနာမပွားဘူးတိလားအဲ့လိုရှိရင်ဥကဒီ brand တစ်ခုတုံးနေတဲ့ဆိုရင်ဒါပဲအဲဒါပစ္စည်းပြတ်သွားလို့ရှိရင်လည်းအဲ့ဒါဘယ်မှရမလဲမနေဘူးလေအဲ့လိုအသေးအတန်ကိုအဲ့လိုလိုက်ရှာပြီးအဲအဲ့လိုမျိုးဝယ်တုံးကြရလေရှိရင်ကိုယ်တိုင်ကတော့အဲ့လိုမဟုတ်ကွာအဲ့လိုဝယ်မဲ့ဆိုင်ကိုအရင်ရွေးတာပါအဲ့ဆိုင်ကိုရွေးလိုက်တယ်ပြီးအဲ့ဆိုင်မှာဘာရှိလဲရှိတဲ့ဥစ္စာကိုကွာတုံးတယ်အဲ့လိုမျိုးအားကြောင့်လေတဖြည်းဖြည်းနဲ့ brand စုံသွားတဲ့ထဲကိုပါပေါ့နော်တုံးတာလေး brand တွေကိုစုံစီနေရပဲပေါ့နော်အကုန်ရှောက်တုံးတာအကုန်ကတကယ်အကုန်ရှောက်တော့တာပေါ့နော်အဲ့လိုမျိုးအားကြောင့်ဝက်ချန်ကတော့ထွက်တယ်ဒါပေမဲ့လေပေါ့နော်အဲမှန်နေတော့အောင်ပဲဒါမဲ့လေပေါ့နော်အာကိုစကင်အတွက်ဆိုးရိုးဖြစ်စေတဲ့ product တော့ရှောင်နေအဲအဲ့လိုမျိုးပြောချင်တာနော်အဲ့တော့ brand အစ်စ်300မှာမကြောက်နဲ့အာတကယ်အရေးသွေးရှိတယ်အဲ quality ရှိရယ်ခိုင်မာတဲ့နော် brand ကိုတော့ပြီးရင်သူ့ရဲ့ပါဝင်ပစ္စည်းကိုကြည့်เนาะปาวินพีซีโอจิอะล่ะอธิกาเวเนาะสรุปวิดีโอนี้ก็อะซ้องที่จิไปโลจิสุญญาเยติมายเนาะดิมาดาก็ตะชู่ตะลีเนียลีดิปั่วเนียบ่เนาะดาเฉ็ดปะปิอ่ะดีก็วัชแชนถั่วแดยวัชแชนโตซีก็ส่งทาเนาะวัชแชนโตซีไม่ส่งมุไม่เอาวัชแชนโตซีส่งทาข้องหนอมมุเมเนาะเอ้ข้องมุขันไปแล้ววิดีโอนี้อะซ้องที่จิไปโลจิสุญญาเยติมาเดနောက်ထပ်ဗီဒီယိုလေးနဲ့ပြည့်လဲဆိုသေးပါမယ်။မေ့ချင်တာရှင် comment မှာမေ့ခဲ့လို့ရပါတယ်เนาะ။အာမြင်မြန်ဖြည့်ခြင်းနဲ့ဟိုဖြည့်ခြင်းနဲ့ဆိုတာထက်ကွာအဲ့လိုအချောင်းအကျိုးတိုက်ဆိုင်သွားလို့ရှင်မြင်မြန်ဖြည့်ပါရယ်เนาะ။အဲပြီးတော့ဖြည့်တာတော့ဖြည့်ပါရယ်အကုန်လုံးလေးเนาะ။ So I love you bye